ଭାବରେ ସଖା, ଟିକେ ଦବରେଇ କରି ପଲାମା ବୋଇଲେ ପଲେଇ ପାରମା ଆମ ଘରକେ। କୋଉଟା ରାତେ ମୋର୍ ଜୀବନ, ଉଠ ରାତେ ମୋର୍ ଜୀବନ, ମାଇ ଗୋ ଉଠ ଧନ, ଉଠ ଧନ। ଆର୍ ଉଠ ରେ ମୋର୍ ଚମ୍ପା ଫୁଲ, ହେମା ଦୁହେଁ ଲାଡ଼ ଗେଲ ରେ, ହେମା ଦୁହେଁ ଲାଡ଼ ଗେଲ। ଉଠ ଗୋ ମୋର୍ ଚମ୍ପା ଫୁଲ, ହେମା ଦୁହେଁ ଲାଡ଼ ଗେଲ ରେ, ହେମା ଦୁହେଁ ଲାଡ଼ ଗେଲ। କୁଲେ ବସେ ଦିଅ କା ଚୁମନ, ଏ କୁଲେ ବସେ ଦିଅ କା ଚୁମନ, ମାଇ ଗୋ ଉଠ ଧନ ରେ ଉଠ ଧନ। ଆର୍ ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚାରୁ ହସି ଘାରୁଛି ମଦନ, ଏ ଗୋ ଚାରୁ ହସି ଘାରୁଛି ମଦନ, ମାଇ ଗୋ ଉଠ ଧନ ରେ ଉଠ ଧନ। ସଖା, ମାଇ ଘରକେ ଉଠେ ଦେଖମା ନି କିନି। ଆହା ଗଜଦନ୍ତ ବଳଙ୍ଗର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଘରେ ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧା ଗୋ, ରାଧା ଗୋ, ରାଧା ଗୋ, ରାଧା ଗୋ, ରାଧା। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ। ସଖୀରେ ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ ସଖୀ ଗୋ। ମାଇ ଗୋ, ମୋର ନାମ ଗୋ କଂସାରୀ। ଏ ନନୀ। ଓ କଲା। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଜଣା, ଏ ତାକର୍ ନାଁ ଗାଁ ଟିକେ ପଚରିକି ଆ ବୋଲ ବନି। ହେଟା ଇନର୍ ଚୋର ବାଘ ଧରେ ହେଇଥିବେ ଭାଇ, ଦେଖୁଥିବ, ପୂଜାରୀ ବି ଧରିଦେବେ, ଭୁସି କରାଦେବେ। ହଁ, କିଛି ନାଇଁ, ସେ ମୁଇଁ ଦେଖୁଛେ କେତେ କଥାବାର୍ତ୍ତା କହୁଛନ୍, ଯୋ ଦେଖିକରି ଆବାଜ। ଖାଲି ଭୁସି ବଏସ। ଜେନା ଗୋ ବାବୁ। ହେଲା ଗୋ ନନୀ? କାଁ କରି ଲିପଷ୍ଟିକ ଧରିଛେ ଆଜି? ହେ ବାବୁ। ଏ, ମୁଇଁ ବାବୁ ମାନେ ମତେ ନନୀ ବୋଲଛନ୍। ଭଲ୍ କରି ପଚର କହେବେ ଯେ। ଜେନା ଗୋ, ଜେନା ଗୋ ପିଲା। ଓ। ତମେ କେନ ଅଛ ବା? ତମ ନାଁ କାଣା ଗୋ? ସିଧା ସିଧା ଚାଲ ନ। ହଁ, ଯେ ନା ପଚରୁଛ? ମୋର ନାଁ ହଉଛି କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ ହଉଛି 14-15, 14-15, 14-15, ଯା କହିଦେବୁ। ତମେ କେନୁ ଆସିଛ? ମୁଇଁ ଆଇଛେ ଗୋପପୁରରୁ। ଆର୍ ତମେ ଯେ ଗୋ? ମୁଇଁ ଆଇଛେ ଖପରପୁରରୁ ଗୋ। ସତେ କେ? ହେ ବହୁ, ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। ଆର୍ ତାଙ୍କର ସାଙ୍ଗରେ 14-15 ପରେ ଖପର ଉପରେ ଆସିଛନ୍। ସତେ କେଁ? ହଏ। ଯେ ନନୀ ଲୋ। ସତେ କୃଷ୍ଣ ଆଇଛନ୍? ହଏ, ଦେଖି ଆସ ପୁରା ତିନିଟା କି ଚାରିଟା ହାତ ଗୁଡ଼ ବି ଅଛେ। ହେନ୍ତା କେଁ? ତାହେଲେ ପଚରାମା କଥାଟି ନାଇଁ କାଁ କହି ପାରବେ କି ନାଇଁ ଯେ? ତାପରେ ଯାଇକରି ଜାନମା। ହଏ ଲୋ। ହେନ୍ତା କେଁ? ମତେ ବିଶ୍ୱାସ ନାଇଁ ଲାଗବାର, ଏତ୍କି ସମୟରେ କେନ୍ତା କରି ଆଇବେ, ଏତ୍କି ଟାଇମରେ ବୋଲି କରି। ବାବୁ ଗୋ, ତମକୁ ମୋର ବହୁତ ବିଶ୍ୱାସ ନାଇଁ କରବାର କେ, ହଁ। ପଚରା ପଚରା କହିପାରବ ତ ପିଲା? ପଚର। ସତ କହିପାରବ? ପଚର। ଏ ବାବୁ, ପାରବୁ ବୋଲୁଛନ୍। କାଣା? ପ୍ରଶ୍ନ ପଚରାଲେ କହିପାରମୁ ବୋଲୁଛନ୍। କହିପାରମୁ ବୋଲୁଛନ୍। ହଏ। ତାହେଲେ ପଚରାମା। ହଁ। ହେଲେ ତମେ ବି ହେନ୍ତା ଯେନ୍ ବିଶ୍ୱାସ କରୁଛ, ଆର୍ କାହୁଁ ଆଇବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି। ଏ, ମଲା ରେ ରଇ ଖିଆ, କାଁ ଆସିକା? କାଲି ଆମେ ସିଲେଇ କରି ଆଇଛୁ ଆର୍ ଫଟାଟା ବୋଲଛେ। ମା ପର ଫାଟିକିରି ଅଛେ, ଯେହେଁ ଯାଇ ପାର ତାହିଁ। ଆର୍ କାହୁଁ ଆଇବେ କୁଞ୍ଜ ବିହାରୀ ମା। ଫଟା ପେଣ୍ଟ ପିନ୍ଧି କରି ଗୋ। ଖିଜଲେ ନାଇଁ ହେଇପାରେ। କାହିଁ ଲାଗି ଜାନିଛ କି ନାଇଁ? ହେଇଥିବା ସତେ। ହେ ସାର୍ଟଟା ତ ଫଟା ହେଇଥିବା, ପେଣ୍ଟଟା ଜାଣା ବି ହଉ, ଏଟା ଡିଜାଇନ ହଉ କି ଜାଣା ବି ହଉ। ହଁ, ହେଲେ ସାର୍ଟଟା ଫଟା ହେଇଥିବା କାହା ଲାଗି ଜାନିଛ? ନାହେଲେ ପଛଆଡ଼େ ଦରିପାଲ ଗୁଟେ ଖାପି ନାଇଁ ହେଇଥିତି। ଇଟା ବର୍ଷା ପାନି ଦିନ ହଉଛେ କି ନି? ହୁଁ। ବୋଇଲେ ଉଛା ଉଛା କରି ଇଟା ଶୋଇମୁ କେନ ବୋଲୁଛେ। ହେଲାନ। ପଟିଆରେ ବି ଶୋଇଦେମୁ, କେନ ପାଇମୁ ଯେ ଦରିପାଲ ତମକୁ ଘରକେ ମାଗି ଗଲେ ଦେବ ଭାଇ? ହଁ, ନାଇଁ ହେଇପାରେ। ଆର୍ କାହୁଁ ଆଇବେ କୁଞ୍ଜ ବିହାରୀ ମା, ବାବା ମିନତିଆ ହରି। ତାକର ପାହାତୁଲି କାମୁସରି ଗୋ, ବାବା ମିନତିଆ ହରି। ତାକର ପାହାତୁଲି ମୁଡ଼ା ଗହଲେ ପଡ଼ି, ମୋର ମୁଡ଼ା ଗହଲେ ପଡ଼ି, ମୋର ମୁଡ଼ା ଗହଲେ ପଡ଼ି। ତାକର ପାହାତୁଲି ମୁଡ଼ା ଗହଲେ ପଡ଼ି, ମୋର ମୁଡ଼ା ଗହଲେ ପଡ଼ି, ମୋର ମୁଡ଼ା ଗହଲେ ପଡ଼ି। ମାମୁଁ ଗୋ, ସତ ଯଦି ଭଗବାନ ହେଇଥିବେ, ତାଙ୍କର ପାହାତୁଲି ଯଦି ଟିକେ ମୁଡ଼େ ପଡ଼ତା, କେନ୍ତା ହେତା ଜାନିଛ? କହେମି ତ, ମୁଇଁ ତ ନାରୀ ଜନ୍ମ ଗାତି ପାରି ମା, ବାବା ମିନତିଆ ହରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ବାବା ମିନତିଆ ହରି। କେନ୍ତା ଘଟଣା? ବୁଡ଼ବୁଡ଼ି ହେନା ଯା ବୋଲେ ମାନେ ମାନବି ନାଇଁ। ସୁଦ୍ରା ପିଲା ଦେଖଲେ ମିଲ୍ ହପି ପଡ଼ସି। ଟିକେ ହେଲେ ଲେଠେଇ ଖୁକରେ ହେଲେ ହାୟ ହେଲା। ମାଗୋ। ନନୀ ଲୋ, ତାରପରେ ଗୁଟେ କଥାଟେ ପଚରାମାଇ ତାକୁ ନାଇଁ କାଁ? ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ହେଲେ ମାମୁଁ ଗୋ, ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ବଂଶୀଧାରୀ, କୁଞ୍ଜ ବିହାରୀ କିମ୍ବା ମୁରଲୀଧାରୀ ଯେନ୍ଟା ବି ବଲସନ୍, ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ଆର୍ କେତେ ଦୀର୍ଘ ପ୍ରସ୍ତ ବା ସେ କୁଞ୍ଜର ସ୍ଥଳୀ, ତାର ଲମ୍ବା କେତେ ଥିଲା, ଚଉଡ଼ା କେତେ ଥିଲା? ନାଇଁ କାଁ, ସେ ଲମ୍ବା ଚଉଡ଼ା କେତେ ଥିଲା ସେଟା ତ କହେବେ। ଆର୍ ସେନେ କିଏ ହେଲେ ଝମ୍ପା ଝରି ଗୋ, ଭାବ ବିନୋଦିଆ ହରି। ଆର୍ କାହୁଁ ଆଏ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ଇଆଡ଼େ ଆସ ଲୋ, ହେତ୍କି ହେତାକୁ ଧପଡ଼ାବାର୍ ନାଇଁ ପଡ଼େ। ଇ କଥା କଥାରେ ଶର୍ମି ଦେବେ। ଦେଖୁ ତ ଯେନ୍ଟା ପଚରା ହଉଛେ ଇହାଦେ। ଆର୍ କିଏ ହେଲେ ସେ କୁଞ୍ଜର ବେଢ଼ା ମା? ଆର୍ ଇ କଥାଟା ଲାଗୁଛେ କଡ଼ା ମା, ଇ କଥାଟା ଲାଗୁଛେ କଡ଼ା। କିଏ ହେଲେ ତାର୍ ବତା ମା? ଆର୍ ଶୁନଲେ ଟିକେ ମନେ ଲାଗେତା ଗୋ, ଶୁନଲେ ଟିକେ ହାୟ ଲାଗେତା। କିଏ କେନେ ପାଟି ମୁଡ଼େ କେତା ପିଟି ମୁଡ଼େ କେତେ ପାଟି ମୁଡ଼େ କେତା ପିଟି। କିଏ କେନେ ପାଟି ମୁଡ଼େ କେତା ପିଟି ମୁଡ଼େ କେତା ପିଟି ମୋର୍ ମୁଡ଼େ କେତା ପିଟି। ହେ, କିଛି ନାଇଁ ହେ, ହ୍ୟାଲୋ। କାଇଁ ହେବା ଯେ? ଫାଟି ଗଲା ବୋଲେ ରକତ ବାହାରୁଥିବା କାଁ ବୋଲୁଛେ। ହେନ୍ତା ପାଟି କାଁ ହେଲା ଯେ ମୁଇଁ ପିଟେ ହେମି ଆର୍ ଫଟେ ହେମି କହ ତ, ହେ ପାଟି ନାଇଁ ସେ। ସେଇ ଭଗବାନଙ୍କର ସ୍ୱରୂପ ପାଟି ଯଦି ପିଟି ହେତା ବଏଲେ, ମୂର୍ଖ ବିପିନ ବଲେ ଜାତି ତରି ମା ଭବ ବିନତିଆ ହରି। କାହୁଁ ଆଏ କୁଞ୍ଜ ବିହାରୀ ମା ଭବ ବିନତିଆ ହରି। ନନି ଲୋ, ଏ ନନି, ଇହାଦେ ଜାନବେ ପିଲାର ପଲାବେ କି ନାଇଁ, ଦେଖୁଥ। କାଁ କଲା ଯେ ଜାନିଛ? କହିଦେମି ତ? ଯେ ଯଦି ଇଟା କୃଷ୍ଣ ସେଇ ବଂଶୀଧାରୀ ମୁରଲୀଧାରୀ କୁଞ୍ଜ ବିହାରୀ ବଏଲେ, ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ କରାଯାଇଥିଲା କିମ୍ବା ବନା ଯାଇଥିଲା, ସେଟା କେନ୍ ଜାଗାରେ ବନା ଯାଇଥିଲା? ଘରଟେ ବନାଲେ ତ ଜାଗା ଜାନିକରି ବନା ହେସି। ପାରେ କେ ଇହାଦେ ବାବୁ ଘରକୁ କେଚଡ଼ା ହେବା କେତେଟା ଖାଲି ଶୁନୁଥିବି, କହିଦିଅ। ନାଇଁ କା? ଘରଟେ ବନାଲେ ଜାଗା ଜାନିକରି ଜାଗା ବାଛିକରି ବନା ହେସି। ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ବନା ଯାଇଥିଲା, ସେଟା କେନ୍ ଜାଗାରେ ବନା ହେଇଥିଲା, ସେ ଜାଗାର ନାଁ କାଣା, ସେ ଭୂମିର ନିହିତ କୁଡ଼ା ହେସି, ଘରକେ ଛାତ ଲେବୁଲ, ଆର୍ ବି କାଣା କାଣା ଉପରକେ ବି କରା ହେସି, ଟୋଟାଲ ପୁରା ଯେ ଯେତ୍କି ବନେଇ ପାରେ। ହେଲେ ସେ ଇଟା ସେ ଭୂମିର ନାଁ ହେଲା କୁଟାସିଙ୍ଗା। ହେଲା ଜି। ଆର୍ ସେଇ ଅନଳ କୁଞ୍ଜ ହଉଛେ ଇଟା। ଇଟା ଇ ଚାନ୍ଦୁଆର ଇ ଲୁହାର ପାଇପ ମାନେ ନାଇଁ ହେଇପାରେ ହେଟା। ନାଇଁ, ସେ ଇଟା କିଏ ହେଇଥିଲେ ଯେନ୍ ଅନଳ କୁଞ୍ଜରେ ଲାଗିଥିଲା, ଯେନ୍ ଜୁଡ଼ା ହେଇଥିଲା? ସେନ ନିହି କିଏ ହେଇଥିଲେ? ସେଟା କେତେ ଲମ୍ବା, କେତେ ଚଉଡ଼ା ଥିଲା? ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା? ସେନେ ଜଗୁଆଳି କେତେଟା ଥିଲେ? କେନ୍ ଚାବିରେ ଖୁଲୁଥିଲା? ଉପରେ କାଣା ଛାଉଣି ହେଇଥିଲା? ତାର ଝରି ଝମ୍ପା କାଣା କାଣା ହେଇଥିଲେ? ରୁଆ ବତା କିଏ କିଏ ହେଇଥିଲେ ଯେନ୍ ବନ୍ଧନ ବନ୍ଧା ଯାଇଥିଲା? ପାଟି ଚନଖା କିଏ କିଏ ହେଇଥିଲେ? ପିଣ୍ଢା କେତେଟା ପଡିଥିଲା? ପାଉଁଚ କେତେଟା ପଡିଥିଲା? ସେଇ ଜାଗାରେ ମାନେ ପାହାଚ, ମାନେ ପାଉଁଚ ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ କହେସନ୍, ସେଟା କେତେ ଥିଲା? ବୋଇଲେ ମତେ, ମୁଇଁ ଝାଡ଼ାରୁ ପଲେଇ ଆସି। ଇଟା ତ କହେଲା ବୋଲେ ସକାଲୁ ବି ପାଇଯିବା। ଝାଡ଼ା ଯିବ। ଆର୍ ଗୁଟେ କଥା ଶୁନ, ସେ ଯେନ୍ ଛାଉଣି ଯେନ୍ ହେଇଥିଲା, ସେଟା କେତେ ଛାଉଣି ହେଇଥିଲା, କାଣା ଛାଉଣି ହେଇଥିଲା, ସେଥିର୍ ନାଁ ବି କହେବ। ଏ ପିଲା, ହବ ମତେ କହୁଛନ୍, ତତେ ନି କହେବାର୍। ସେ ଚାବିରେ ଯେନ୍ ଖୁଲୁଥିଲା, ସେ ଚାବି ନାଁ କାଣା କହେବ? କହ, ଦେଖମି। ବାବୁ, ସଖା, କଥାଟେ ପଚରାଲେ ବଲ ତ। କେନ୍ତା ହେବା? ତମର ଘରକେ ପହଞ୍ଚିବାର ତକ୍ ବି ନି ସରେ। ପରର ଘରକେ ଚୁରକର ଡକର ଆଇଛ ଆର୍ କେନ୍ତା ହେବା? ବାବୁରେ, ତାହେଲେ ଇ କଥାଟା କହିଦେଲେ କବାଟଟା ଖୋଲିବେ କିଆଁ ପଚରା? ଜବାବ କରେ କର। ଖୁଲା ଖୁଲି ତ କରମୁ, ହେଲେ କେନ୍ ପୁରାଣରେ ପ୍ରମାଣ ଅଛେ ସେଟା ବି ଦେବ। ତାପରେ ପୁରା ପୁରାଣ ଦେଖେଇ କରି କହେମୁ। କହ, ତାପରେ ଖୁଲମୁ ବୁଆ। ହେଟା ବି କହେମି। ହଲୋ, ଘର ଭିତରେ ଲାଟ୍ରିନ୍ ବାଥରୁମ୍ ଥିସି କାଁ? ହେଁ? ଆରେ ଜାନେ ନି ଜାନେ ପିଲା। ହେବା ତ ହେବା, ନି ହେଲେ ଗେବରାମା। ହଁ। ହେନ୍ତା ତ? ହେତକି ସାହସ ଦେ ତ ଖାଲି। ବାବୁରେ, ତାହେଲେ କହିଦେମା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ନୈରାଚନ ଶୁଣ ସହସ୍ର ଦଳ ଗୋ କୁଞ୍ଜ ନିର୍ମାଣ। ସତେ କେଁ? ଆଗ ଅନାମିକା ଭୂମି ଖଣ୍ଡିଏ ଥିଲା। ଆଗ ପରମ ଈଶ୍ୱର ନେଇ ସଞ୍ଚରିଲା ଗୋ କର୍ମ ନାମ ଏଇଟା ତହିଁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ସଦନୀରେ ସଖୀ ଯତନେ ଲଗାଲୁ ତାକୁ। ରାଧିକା ଗୋ ସଖୀ ଯତନେ ଲଗାଲୁ ତାକୁ। ବାବୁରେ, ସେ କୁଞ୍ଜ କେତେ ଉସାର ଥିଲା, କେତେ ଲମ୍ବା ଥିଲା, କେତେ ଚଉଡ଼ା ଥିଲା ବୋଲଛନ୍। ଆଗ କୁଞ୍ଜସ୍ଥଳୀ 8 ଯୁଣ ଉସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ତରଫରୁ ଆଗ କର୍ମ ନାମେ ଏଇଟା ତହିଁ। ସଜନୀ, ଆଗ ମୋର ମାଇ ଶୁଣୁଥ, କାଁ କବ ହେନ୍ତା ଆସି ଯାତ୍ରା ପଦା କିନି। ବାବୁରେ, ତାହେଲେ କହିଦେମା। ଆଗ କୁଞ୍ଜସ୍ଥଳୀ 8 ଯୁଣ ଉସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ତରଫରୁ ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ପୁଣି ଗୋ ପୋତା ହୋଇଅଛି, ସଜନୀରେ ସଖୀ ପୋତା ହୋଇଅଛି ଜାଣ। ରାଧିକା ଗୋ, ରାଧା ମାଇ ଆର୍ ପୋତା ହୋଇଅଛି ଜାଣ। ଆଗ ଷଡ଼ମୁଖୀ ବ୍ରହ୍ମା ଗୋ ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଗୋ ଉରା ପଡ଼ିଛି। ଆଗ ଦଶମୁଖୀ ବ୍ରହ୍ମା ହୋଇଛି ପାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି, ଏ ଚାରି କବି ବଜ୍ରି କଣ୍ଟା। ଆଗ ଚାରି ପଣ୍ଡିତଟି ଗୋ ହୁଏ ପାଣି ପାଟି, ସଜନୀରେ ସଖୀ ସ୍ୱର୍ଗ ଯେତେ ଝରି ଝମ୍ପା। ରାଧିକା ଗୋ ସଜନୀରେ ସଖୀ ସ୍ୱର୍ଗ ଯେତେ ଝରି ଝମ୍ପା। ସଖା, ତାହେଲେ ମାଇ ହରେ କାନ ବାରିକି ଶୁଣୁଥ ବଲ। ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି ଗୋ କୁଞ୍ଜର ଖମ୍ବ, ଚାରି ଧାମ ତହିଁ କୁଞ୍ଜର କାନ୍ଥ, ଚାରି ନାମ ସଦତି ସେ ପ୍ରକଟ ଗୋ ପିଣ୍ଡା କୋଠା ମାନା ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି, ସଜନୀରେ, ସଜନୀରେ। ଏ ଦୁଇ ପାବ ଛୋଟଇ ପୁଣ। ଆଗ 33 କୋଟି ଦେବତା ଗୋ ଅବତାର, ଜପ ତପ ହୋଇଛନ୍ତି ଅନାବତାର। ବେଦାନ୍ତୁ ହେ ପାଟ ବୋଳି ସୂତା, ଦ୍ୱାଦଶ କମ ପଟାଇଛି ଲତା ଗୋ ଛଡ଼ ବ୍ରହ୍ମ ଆସି ତହିଁ। ଆଗ ଖଟିଛନ୍ତି ସେବା ଗୋ କେ ଉପମା ଦେବା। ସଜନୀ ଗୋ ସନ୍ଦେହ ଗଲା କି ନାହିଁ? ସଜନୀରେ ସନ୍ଦେହ ଗଲା କି ନାହିଁ? ରାଧିକା ଗୋ ସନ୍ଦେହ ଗଲା କି ନାହିଁ? ବାବୁରେ। ଆର୍ ଥରେ ଦୁଇଥର ହେଲା ବୋଲେ ନାଇଁ ଆଗେ ବେରୁ ଦଉ। ବାବରେ, ଆଗ ନଳ କୁଞ୍ଜରେ ଗୋ ହୋଇ ପ୍ରହରୀ ସେ ଦେଭ୍ୟଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ, ମହାନିତ୍ୟଜ୍ଞ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ଆଗ ମେଦିନୀ ମାନାକ ଗୋ ଛଣ ବିଡ଼ା କରି, ଆଗୋ ମେଦିନୀ ମାଣାକୁ ଗୋ ଛଣ ବିଡ଼ା କରି, ସଜନୀରେ ଆମେ କୁଞ୍ଜେ କରିଲୁ ଛାଉଣି। ଆର୍ ସଜନୀ ଗୋ କୁଞ୍ଜେ କରିଲୁ ଛାଉଣି। ରାଧିକେ ଗୋ ଆମେ କୁଞ୍ଜେ କରିଲୁ ଛାଉଣି। ବାବୁରେ, ତାହେଲେ ସେ କୁଞ୍ଜରେ କେତେ ବାଟ ଥିଲା, କେତେଟା କବାଟ ଲାଗିଥିଲା ବୋଲଛନ୍। ସେ କୁଞ୍ଜର ଚାବି କେନ୍ଟା କହିଦଉଛେ ଶୁନ। ଆଗୋ 16 କଲର ମନ୍ଦିର ବାଟ, 16 ପ୍ରକାର ଲାଗିଛି କବାଟ। 16 ଅକ୍ଷରେ ଅର୍ଗଳି କିଲଣି, କିଲଣି ଖଞ୍ଜା ପଡ଼ିଛି, ଯାଉନି ଗୋ କୁଞ୍ଚି ବିରାଟି ପବନ। ଆଗୋ ହରେ କୃଷ୍ଣ ରାମ ଗୋ ପଟା ଅଛି ଯୋଡ଼ି। ସଜନୀ ରେ, ସଜନୀ ରେ। ଏ ଚକି ହୋଇ ଭାଗବତ ନାମ। ବାବରେ, ଆଗୋ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖରେ ଏକ ଯମ ହୋଇ ଅଛି କୁଞ୍ଜରେ ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେରିତ। ଆଗୋ ଭୀମ ଭୋଇ କୃତ ଗୋ ବଜରଙ୍ଗୀର ସୁତ, ଆଗୋ ଭୀମ ଭୋଇ କୃତ ଗୋ ବଜରଙ୍ଗୀର ସୁତ, ସଜନୀରେ ଇଟା ବିପିନ କରେ କବିତ। ରାଧିକେ ଗୋ ବିପିନ କରେ କବିତ। ସଜନୀ ଗୋ ରାଧା ମାଇ ସୁନାମୟୀ ରେ ବିପିନ କରେ କବିତ। ବାବୁରେ, ମାଇ ହରକେ କହ, ହେଲା ବେଲେ କବାଟଟା ଖୋଲବେ। ମାଇ ହରକେ କହ, ହେଲା ବେଲେ ତାକରଟା ଯେନ୍ଟା ପଚାରିଥିଲେ କହିଦେ ନା। ଏଦେ ମାଇ ହରକେ କହ, କବାଟଟା ଖୋଲବେ। ହଁ ଗୋ। ଯେ ଶୁନ ତ ଗୋ ମାମୁଁ, ହେ ଛୁଆ ସିନା ଜାନି ନାଇଁ ପାରବାର୍, ବଢୁନ୍ ବଢୁନ୍ ବଜ୍ ଖାଇକରି ଗଜ ଲେଖାନ୍ ବଢି ଯାଇଛନ୍। ତମେ ତ ତାକର୍ନୁ ବୟସରେ ବଡ ହେବ, ଆର୍ କହିଦିଅ ଯେ ତାକର୍ ମୁନସ ପରେ ଘରେ ନାଇଁନ, ଆର୍ ଆମେ ପରେ ଫିରି ଯିମା ବୋଲିକରି କହେବ ଯ। ଏ ବୁଆ, ଏ ବୁଆ, ଯାଉ ଫିରି ଯାଉ, ଫିରି ଯାଉ ବୋଲି ମତେ ପିଡ଼ି ପକାଲା। ପିଡ଼ି ପକାଲେ? ଯେ କହେବ ଯେ ଭୁର୍ତେ କରି କହେବ ଯେ ଫିରି ଯିବେ ଯ। କିଛି ନାଇଁ, କଞ୍ଜ ଭୁର୍ତନ। କାଁ ବୋଲଛନ୍ ପିଲା? ଆମର ଫିରି ଯା ବୋଲଛନ୍। ଏଦେ ମାଇ ହରକେ ହେଦେ କଥାରେ ପଚରାମା ଆମେ। ନାଇଁ କି ନି? କାଇଁ ଛାଡ଼ମାନି ହେଲେ? ଇଟା ଜାନି ପାରନ ମାଇ ଘର ଘର ନୁହେଁ ସେ ବୋଲିକରି। ଇ ଯାତ୍ରା ପଦାରେ କାର ଘରକେ ଢୁକି ଆଇଛୁଁ କାଁ କି ଜାଣିଛେ? ମାଇ ହରକେ ମାଇ ଘର ବୋଲି କେନ୍ତା କରି ପରୀକ୍ଷା କରମା? ଆର୍ କଥାଟେ କହିଲେ ଦେସ ହସି ଗୋ ମଦାଲସି। ତୁଇ ନି ହସବ ଗୋ ମାକଡ଼େ ଦାଦିଛୁ। ବାବୁରେ। ଆର୍ କଥାଟେ କହିଲେ ଦେସ ହସି ଗୋ ମଦାଲସି। ଆରେ ତୁମେ ମୋର୍, ତୁମେ ମୋର୍ ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର୍ ଜୀବନ ଠାନୁ ବେଶୀ। ବାବୁରେ, କଥାଟେ କହିଲେ ଦେସ ହସି ଗୋ ମୋର୍ ମଦାଲସି। କଥାଟେ କହିଲେ ଦେସ ହସି ଗୋ ମଦାଲସି। ତୁମେ ମୋର୍, ତୁମେ ମୋର୍ ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର୍ ଜୀବନ ଠାନୁ ବେଶୀ। ବାବୁରେ, କେନ୍ତା କଥାରେ ପଚରାମା? ଆଗୋ ମା ମୋର୍ ଯଶୋଦା ଗୋ, ମାମୁଁ ଚନ୍ଦ୍ରସେନା, ମାମୁଁ କେ ବିହା ହେଲ ବୋଲି ମାଇ ବଲସି ସିନା। ମା ମୋର୍ ଯଶୋଦା ଗୋ, ମାମୁଁ ଚନ୍ଦ୍ରସେନା, ମାମୁଁ କେ ବିହା ହେଲ ବୋଲି ମାଇ ବଲସି ସିନା। ବାବୁରେ, ରାଧା କୃଷ୍ଣ ତମେ ମାଇ ଭଞ୍ଜା, ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। ହେଲେ ମୋର ବହେନ, କେନ୍ତା କଲି ମତେ କହ ହସି ହସି ଗୋ ମୋର ମଦାଲସି। ଏ ମତେ କହ ହସି ହସି ଗୋ ମୋର ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ବାବୁରେ, ରାଧା କୃଷ୍ଣ ତ ମାଇ ଭଞ୍ଜା, ରାଧା କୃଷ୍ଣ କେବେ ଭାଇ ବହେନ ହେଇଥିଲେ? ଆର୍ ଗୁଟେ ମାଇ ଭଞ୍ଜା କେବେ ଭାଇ ବହେନ ଗୁଟେ ହେସନ୍ କେଁ? ଆଗ ତମେ ଆର୍ ମୁଇଁ ଗତିନେ ଆର୍ ବିହା ହେଇଥିନା, ଆର୍ କହତିନା କେନ୍ତା କରି ଫେନ୍ ଭାଇ ବହେନ ହେନା? ଆମେ ତ ଦେଖ, ରାଧା କୃଷ୍ଣ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେଲେ? ରାଧା କୃଷ୍ଣ ଦିନେ ବାଲ୍ୟ କାଳରେ ବିବାହ ହେଇଥିଲେ। ବୋଲେ ମାନ୍ୟରେ ମୋର କାଣା ହେବା? ବେଶ, ମାନ୍ୟରେ ମୋର ପତ୍ନୀ। ମାଝି ମୁନୁଷ ଫେନ୍ କେନ୍ତା କରି ଭାଇ ବହେନ ହେନା? ବାବୁରେ, ସଖା, ସଖା, କାଣା ହେଇଛେ ଜାନଛ? ଆଗ ତମେ ଆର୍ ମୁଇଁ ଗତିନେ ବିହା ହେଇଥିନା, କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ତମେ ଆର୍ ମୁଇଁ ଗତିନେ ବିହା ହେଇଥିନା, କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଆରେ ବତ୍ରା ବତ୍ରା କହବ ଇଟା, ଆରେ ସୁଦ୍ର ସୁଦ୍ର କହବ ଇଟା, ବିପିନର ଲେଖା ଭେଦି ଯାସି, ବିପିନର ଲେଖା ଭେଦି ଯାସି ଗୋ ମୋର ମଦାଲସି। ଏ ତୁମେ ମୋର ଜୀବନ ଠାନୁ ବେଶୀ, ଏ ଗୋ ମାଗି, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ରାଧା କୃଷ୍ଣ ତ ମାନ୍ୟରେ ପତି ପତ୍ନୀ, କେନ୍ତା କରି ସେମାନେ ଭାଇ ବହେନ ହେଇଥିଲେ? ରାଧା କୃଷ୍ଣ ମାନ୍ୟରେ ମାଝି ମନୁଷ, ସ୍ତ୍ରୀ ପୁରୁଷ, ଫେନ୍ କେନ୍ତା କରି ଭାଇ ବହେନ ହେଲେ? ଏଇ କଥା ଯଦି କହିଦେବେ ବୋଲେ ଆମେ ବିଶ୍ୱାସ କମା ପ୍ରକୃତିରେ ଆମର ମାଇ ଘର ଘର ବୋଲିକରି। ହେ ରାଧା କୃଷ୍ଣ କଲେଜ ଯାଉଥିଲେ କେଁ? ମା ପରେଶ କେଡ଼ି ଖସୁଆର ମା। ପାଖକେ ନି ଯିବୁ ପିଲା, କୁକୁର ଖସୁ ହେଇଛି। ବାବୁରେ, ଏଇ କଥା କହାର କବାଟଟା ଖୋଲ ବଲ। ନନୀ ଲୋ, ଆମକୁ ପଚରେଇଛନ୍ ଯେ ରାଧା କୃଷ୍ଣ ତ ମାନ୍ୟରେ କିମ୍ବା ସମ୍ପର୍କରେ ସେମାନେ ହଉଛନ୍ ମାଇଁ କିମ୍ବା ଭଣଜା, ସଂସାର ଯାକର ଜାନିଛନ୍, ହେଲେ ସେମାନେ ଭାଇ ବହେନ କେନ୍ତା କରି ହେଲେ? କେତେବେଲୁ ଲୋ? ଯେ କେନ୍ତା ଲାଗୁଛେ? ସତେ କାଏଁ? ତାହେଲେ କହି ଦଉଛେଁ ଏଇ କଥା, ଏଇ କଥା କହିଦେଲେ ଫିରି ଯିବେ କାଁ ଯୋ ପତ୍ରିକାରେ ଆମ ବାବୁ ଘରକୁ। ସିଓର ପଲେଇଆମୋ, ସିଓର ପଲେଇଆମୋ। ତାହେଲେ କହିଦେବେ ନାଇଁ କାଁ? କହ, କହ। କିଏ ଜାନେ ମତେ ବିଶ୍ୱାସ ନାଇଁ ଲାଗବାର, ଚଣ ପେଚକା ପୁଚକି କଲେନ। ନନୀ ଲୋ, କହେମା ତାହେଲେ ନାଇଁ କାଁ? ସତେ, ଆରେ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ଆର୍ ତମେ ଶୁଣିଯ, ଶୁଣିଯ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। କହିଦଉଛେଁ ତାହେଲେ ମନ ଧ୍ୟାନ ଦେଇକରି ଶୁନ। ଆରେ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ଏ ତମେ ଶୁଣି ଯା, ଶୁଣି ଯା ତମର ଉତ୍ତର। ଏ ତମେ ଶୁଣି ଯା, ଶୁଣି ଯା ତମର ଉତ୍ତର। ନନ୍ଦ ସୁତ ନଟ ନାଗର ମାମୁଁ ଗୋ, ବାବୁ ଘରେ ଇଟା କେନ୍ ସମୟର କଥାଟେ ପଚରେଇଛନ୍ ଜାନିଛ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେହି ମା ଆଦି ମାତା, ସେ ତ ଯୋଗ ମାୟା ନାମେ ଗେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ଗେଲେ ପ୍ରଚାର। ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ସେହି ମା ଆଦି ମାତା ଯେତେବେଲେ ସୃଷ୍ଟି ଶୂନ୍ୟମୟ ହୋଇଥିଲା, ଯୋଗ ମାୟା ନାମରେ ଯେତେବେଲେ ପରିଚିତ ହେଲେ, ତାପରେ ଯୁଗ ଯୁଗ ଧରି କରି ଯୋଗ କଲେ କିମ୍ବା ତପସ୍ୟା କରିଛନ୍, ସେହି ତପ ବଳରୁ କେନ୍ତା ହେଲା ଜାନିଛ? ସେଇ ଅନାଦିଙ୍କର ଆସନ ଥରହର ହେଇ କମ୍ପମାନ ଛାଡ଼ିଗଲା। ମାମୁଁଙ୍କ କଥାରେ କହିଦେବାର ପଡୁଛେ, କାହିଁ ଲାଗି ସମୟକେ ଦେଖିକରି। ଯେତେବେଲେ କମ୍ପମାନ ଛାଡ଼ିଗଲା, ଆର୍ ଗୋଟିଏ ବ୍ରହ୍ମବିନ୍ଦୁ ଯେତେବେଲେ ଖସି ଆସିଛେ, ସେ ବ୍ରହ୍ମବିନ୍ଦୁ କେନେ ଆସିକରି ରହେଲା ଜାନିଛ? ଆର୍ ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ବେଣୀ କରେ ଧରି ଗର୍ଭକୁ କ୍ଷେପନ୍ତେ, ବେଣୀ କରେ ଧରି ଗର୍ଭକୁ କ୍ଷେପନ୍ତେ। ବେଣୀ କରେ ଧରି ଗର୍ଭକୁ କ୍ଷେପନ୍ତେ, ବେଣୀ କରେ ଧରି ଗର୍ଭକୁ କ୍ଷେପନ୍ତେ। ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁକୁ ମା ଆଦି ମାତା ଯେତେବେଲେ ଦୁଇ ହସ୍ତ, ମାନେ ବେଣୀ କର ଯେନ୍ଟାକି କହୁଛେ, ଦୁଇ ହସ୍ତରେ ଧରିକରି ଯେତେବେଲେ ଭକ୍ଷଣ କରିଦେଇଛନ୍, ସେମାନେ ଗର୍ଭବତୀ ହେଇଯାଇଛନ୍। ଗର୍ଭବତୀ ହେଇଗଲେ। କାଁ କରବ ହେତି ଲାଗି ତ ଯେତେବେଲେ ଗର୍ଭବତୀ ହେଲେ, ଦୁଇଟା ସନ୍ତାନ ଜନ୍ମ କଲେ, ଗୋଟିଏ ପୁଅ ଆର୍ ଗୋଟିଏ ଝିଅ। ହେଟା ହେ ମାମୁଁ ଘରେ ଜାନିଛ। ଯେତେବେଲେ ହେନ୍ତା ନାଇଁ ଗୋ ମାମୁଁ, ଯେତେବେଲେ ଦୁଇଟା ସନ୍ତାନ ଜନ୍ମ କଲେ, ଗୋଟିଏ ପୁଅ କିମ୍ବା ଗୋଟିଏ ଝିଅ, ସେମାନେ କିଏ କିଏ କହିଦେବା ନାଇଁ କାଁ? ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ଆର୍ ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ଏଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏ ତମେ ଶୁଣି ଯା, ଶୁଣି ଯା ତୁମର ଘର। ଏ ତମେ ଫିରି ଯା, ଫିରି ଯା ବି ତୁମର ଘର। ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ, ବାବୁ ଘରେ ବୁଝି ପାରଲେ କି ନି ପଚର ନାଇଁ ଯେ। ହେଲେ ଆର୍ ବି ଗୁଟେ କଥା କାଣା ଜାନିଛ? ସୃଷ୍ଟି ଶୂନ୍ୟମୟ ହେଇଥିଲା, ସେଇ ଜାଗାରେ ମା ଆଦିମାତା ଯୋଗମାୟା ରୂପରେ ଧାରଣ କଲେ। ଯୋଗ ଯେତେବେଲେ କରିଛନ୍, ଅନାଦିଙ୍କର ବ୍ରହ୍ମବିନ୍ଦୁଟା ଟଳି ଯାଇଛି କିମ୍ବା ଖସି ଆସିଛି। ହେଲେ ସେଇ ମା ଆଦିମାତା ବେନି କରି ଧରିକରି ଯେତେବେଲେ ପାନ କରିଦେଇଛନ୍ କିମ୍ବା ଖାଇ ଦେଇଛନ୍, ଭକ୍ଷଣ କରିଦେଇଛନ୍, ଗର୍ଭାବସ୍ଥାରେ ଦୁଇଟା ସନ୍ତାନ ହେଇଯାଇଛନ୍, ରାଧା କୃଷ୍ଣ। ହେଲେ ଆର୍ ବି ଗୁଟେ ପ୍ରମାଣ ଅଛେ, କେନ୍ଟା ଜାନିଛ? କହିଦେମେ ନାଇଁ କାଁ? ସତେ କହିଦେମା। ଆର୍ ଶୁଣ ଶୁଣ ମୋହନ ଗୋ। ଆର୍ ଗୁଟେ କେନ୍ତା ପ୍ରକାର ଭାଇ ଭଉଣୀ ହେଇଛନ୍ ଜାନିଛ? ଆର୍ ଦେଇ କରି ମନ। ଆର୍ ପଚାରିବା ପ୍ରଶ୍ନ ଗୋଟିଏ, ଆର୍ କରିବି ଗାୟନ। ଆର୍ ତ୍ରେତୟାରେ ଯେତେବେଳେ ଆର୍ ସୀତା ପାତାଳକୁ ଗଲେ, ଆର୍ ରାମଚନ୍ଦ୍ରଙ୍କ ସହିତ ଆର୍ ସେ ତ ସତ୍ୟ କରିଥିଲେ। ଯେ କେନ୍ତା ହେଇଛେ ବନି? ତ୍ରେତୟା ଯୁଗର ଫେର କଥା ଇଟା। ସେ ତ୍ରେତୟା ଯୁଗରୁ ଫେର ଦ୍ୱାପର ଯୁଗକେ ଧରି ଆଉଛେ। ବାବୁ ଘରକୁ ଦୁହି ପ୍ରକାରରେ ବି ବୁଝିକି କହିଦେମା ନାଇଁ କାଁ? ଯେତେବେଲେ ଯେ ସୀତା ଦେବୀଙ୍କୁ କଳଙ୍କିନୀ ବୋଲି କରି ସେଇ ଟାଇମରେ ଛାଡ଼ି ଦେଇଥିଲେ କିଏ? ଲକ୍ଷ୍ମଣ ଯାଇକରି ଛାଡ଼ି ଦେଇଥିଲେ, ଲବ କୁଶ ଜନ୍ମ ହେଲେ। ତାପରେ ସୀତା ଦେବୀଙ୍କୁ ଫେର ଯେତେବେଲେ ଆନିଛନ୍, ଅଗ୍ନି ପରୀକ୍ଷା କରିଛନ୍, ଆର୍ କେତେ ସହିମି ବୋଇଲେ ମତେ ଏନ୍ତା କରି ସନ୍ଦେହ କଲେ ବୋଇଲେ, ଜାନିଛ କି ନେଇ? ସେହି ଟାଇମରେ ତାପରେ ପାତାଳ ପୁରକୁ ପଲେଇ ଗଲେ। ରାମଚନ୍ଦ୍ର ଯେନ୍ତାକେ ସୀତା ସୀତେ ବୋଲିକରି ଯେନ୍ତାକେ ଯାଇକରି ଡାକିଛନ୍, ଜାନିଛ କି ନାଇଁ, ତାଙ୍କର କେଶକେ ଧରି ସେଇ ଟାଇମରେ ବୋଇଲେ, ଅଞ୍ଚଳ ଛାଡ଼ ମହାବାହୁ, ଏ ଜନମେ ଭେଟ ନାହିଁ ଆଉ ବୋଇଲେ। ତାପରେ ଆର୍ ଗୁଟେ ଜନ୍ମରେ ଆମେ ଯେନ୍ଟା କି ଦ୍ୱାପର ଯୁଗରେ ଭେଟ ହେମା ବୋଇଲେ। ହଁ, ବାବୁ ଘରକୁ ବୁଝେଇ ବୁଝେଇ କରି କହିଦେମା। ହେଲେ ଯେତେବେଲେ କାଣା ହେଇଛେ ଜାନିଛ, ଦ୍ୱାପର ଯୁଗରେ ରାଧା ତ ଜନ୍ମ ହେଲେ, ତାରପରେ ସେମାନେ ନୟନ ନାଇଁ ଦେଖୁଥାଇ, ଅନ୍ନ ନାଇଁ ଖାଉଥାଇ, ନାରଦ ମୁନି ଗଲେ। ତାପରେ ଯେତେବେଲେ କହିଲେ ରାଧା ଦେବୀଙ୍କୁ, ହେ ମା, କାଁ ହେଲା ତମେ ମୌନ ବ୍ରତ କରିଛ ବୋଇଲେ। ଆର୍ ସିଆଡ଼େ କାହ୍ନା ତ ଜନ୍ମ ହେଲେ ନ ବୋଇଲେ। ତାରପରେ କେନ୍ତା କଲେ ଜାନିଛ, ଯଶୋଦା ଦେବୀ ଫେର ଯାଇଛନ୍ କୃଷ୍ଣଙ୍କୁ ଆର୍ ରାଧାଙ୍କୁ କାଣା କରିଥିଲେ ଜାନିଛ? ଆର୍ ରାଧା କୃଷ୍ଣଙ୍କୁ ଧରି ଆର୍ ବେନି ସ୍ତନରେ ଯେ କ୍ଷୀର ଆର୍ ଖୁଆଇ ଦେଇଥିଲେ ଯେ ଆର୍ ଶୁଣ ଶୁଣ ବଂଶୀଧର। ନନିଲ, ସେଇ ଯଶୋଦା ଦେବୀ ଆସଲେ କୃଷ୍ଣଙ୍କୁ ଧରିକରି, ରାଧା ଦେବୀଙ୍କୁ ତାପରେ ଦେଖିଲେ, ଦୁହି ସ୍ତନରୁ ଯେହେତୁ ରାଧାଙ୍କୁ କିମ୍ବା କୃଷ୍ଣଙ୍କୁ ଦୁହି ସ୍ତନରୁ କ୍ଷୀର ପାନ କରେଇଛନ୍ କିମ୍ବା ଖୁଏଇ ଦେଇଛନ୍, ସେନୁ ବି ଯଦି ଗୋଟିଏ ମାର ତାମାନେ ଦୁହି ସ୍ତନରୁ ଯଦି ଦୁଇଟା ସନ୍ତାନ ଯଦି କ୍ଷୀର ପାନ କରେ, ସେନୁ ବି ଭାଇ ଭଉଣୀ ସେମାନେ ହେଲେ। ହେଲେ ଇଟା କେନ୍ଥିରେ ପ୍ରମାଣ ଅଛି? ଆର୍ ଯଦି ଅବିଶ୍ୱାସ ଅଛି, ଆର୍ ଦେଖ ହରିବଂଶ ଜାଣ। ଆର୍ ପୁରାଣେ ପ୍ରମାଣ ଦେଲି, ମୋର ଗେହ୍ଲା ହେ ମନ ମୋହନ। ହେଲା କି ନାଇଁ, ଯୋ ପ୍ରତିକ୍ରିୟା ତଥାପି ଫିରି ଯିବେ କି ନାଇଁ, କି ଡାଉଟ କରୁଛନ୍ ବୋଇଲେ ନାଇଁ କାଁ? ଏତକର ତାକୁ ଛାଡୁ ନା ଏତକର, ଜାନଛ କି ନାଇଁ? ହଁ, ଧର୍ମୁ ବୋଲଛୁ କି ନାଇଁ? ଠୁକମୁ ନ ଧରି କରି ବାନ୍ଧି କରି। ହଁ, ବୋଇଲ। ହେଲା ଗୋ, ଜାନୁ ଇଟା ମାଇ ଘର ଘର ବୋଲିକରି କବାଟ ଟିକେ ଖୋଲ। ଯ ପଲନ ପିଲା। ଆଏ, ନୋ, ନୋ। ଭାଲୁ ଆଇଲାନ ଦେଖ। ଭାଲୁ, ଭାଲୁ ଆମେ କାହାକେ ନି ଡରୁ, ତମେ କବାଟ ଟିକେ ଖୋଲବ କି ନାଇଁ ସେ କଥା କହ। ଏ ନନୀ, ନନୀ ଲୋ, ନାଇଁ ବୋଲୁଛନ୍, ତାହେଲେ ଗୁଟେ କଥାରେ ପଚରାମା ତାକୁ, ଆର୍ ଛାଡୁ ନାଇଁ ତାକୁ। ନାଇଁ କାଁ ବଡ଼ା ଉତ୍ପାତ ମରି ଯାଉଛନ୍। ଆମକୁ ତ ଯେତ୍କି ପଚରେଇ ଥିଲେ, ଆମେ କହେଲୁ ଗୁଟ ଗୁଟ କରି। ହେ, ତାକୁ ଆମେ ଛାଡ଼ିଦେମୁ। ଆମର୍ ଘରକେ ଆଇଛନ୍ ଚୁର୍ କଟକର ଆର୍ ଉତ୍ପାତ ହଉଛନ୍ ଆର୍। ପଚରାମା, ଆର୍ କିମ୍ପାଗି ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ଛି, ଲଜ୍ଜା।